ପବିତ୍ର ପଣା ସଂକ୍ରାନ୍ତି ଆର୍ ଓଡ଼ିଆ ନବବର୍ଷ ଅବସରନେ ଟାଙ୍ଗରପାଲି ବ୍ଲକ ଗିରିପସିରା ପଞ୍ଚାୟତ ଅନ୍ତର୍ଗତ ସୁଡ୍ଡା ଗାଁ ଠାନେ ହନୁମାନ ମନ୍ଦିର ପରିସରନେ ହନୁମାନ ଜୟନ୍ତୀ ବହୁତ ଧୁମଧାମ ଥି ପାଲିତ ହେଇଯାଇଛେ। 2017 ମସିହାନୁ ଆରମ୍ଭ ହେଇଥିବା ହନୁମାନ ଜୟନ୍ତୀ ଆଜକେ 8 ବଛର ହେଲାନ। ବହୁତ ଧୁମଧାମ ଥି ଅଞ୍ଚଳବାସୀଙ୍କର ସହଯୋଗନେ ପାଲନ ହେଇ ଆସୁଛେ। ସକାଲୁ ପୂଜାର୍ଚ୍ଚନା, ହୋମ ଯଜ୍ଞ ଆର୍ ଭଜନ କୀର୍ତ୍ତନ ଥି ମନ୍ଦିର ପରିସରନେ ଗୁଟେ ଆଧ୍ୟାତ୍ମିକ ପରିବେଶ ସୃଷ୍ଟି ହେଇଥିଲା। ସବୁ ଭକ୍ତମାନକୁ ତଥା ପଥଚାରୀମାନକୁ ଥଣ୍ଡା ପାନୀୟ ସରବତ ସାଙ୍ଗେ ପ୍ରସାଦ ସେବନର ସୁବ୍ୟବସ୍ଥା କରାଯାଇଥିଲା। ଯଜମାନ ଭାବେ ଗାଁର ଅଙ୍କିତା ପଟେଲ ଆର୍ ସୁବଲ ନାଏକ କାମ ତୁଲେଇଥିବାର ବେଲକେ ପ୍ରେମାନନ୍ଦ ହୋତା ପୌରୋହିତ କାମ କରିଥିଲେ। ଅଞ୍ଚଳର ଶହ ଶହ ଶ୍ରଦ୍ଧାଳୁମାନେ ଯୋଗ ଦେଇକରି ପ୍ରସାଦ ସେବନ କରିଥିଲେ। ରାତିନେ କୃଷ୍ଣଗୁରୁ କାର୍ଯ୍ୟକ୍ରମର ଆୟୋଜନ କରାଯିବା ବୋଲିକରି କୁହାଯାଉଛି। ସୁଡ୍ଡା ଗାଁର ହନୁମାନ ଶ୍ରଦ୍ଧାଳୁ ବ୍ୟକ୍ତିମାନେ ସହଯୋଗ କରିଥିଲେ। ସୁନ୍ଦରଗଡ଼ନୁ ସୁଶାନ୍ତ କୁମାର ଷଡ଼ଙ୍ଗୀଙ୍କ ରିପୋର୍ଟ, ଗୁମର ଟିଭି।